အားလုံးပဲမင်္ဂလာပါလို့ဦးနိုင်စာလိုက်အင်္ဂလီမှာနှုတ်ခွန်းဆက်ပါတယ်ဒီနေ့မှာတော့ငပြောပေါင်းလေးပေါင်းမှာဖြစ်ပါတယ်ငပြောပေါင်းပေါင်းမှုအတွက်ကိုအသုံးထားတဲ့ငပြောသေးလေးကတော့ရခိုင်ငပြောသေးလေးပဲဖြစ်ပါတယ်မမဲ့လုံးတော့မစိမ့်လုံးတော့အနေတော့အချိန်ပေါ့နော်ဒါကတော့အနေတော့အချိန်လေးဖြစ်ပါတယ်အဲ့ဒါလေးကိုအကုန်ခွာထားတယ်ဒီလို့ရှိရင်သူ့ထဲကအဖန်တက်လေးတွေထွက်သွားအောင် ဒီကကမွန်ညွယ်လေးထည့်ပြုံးမယ်ပြီးလို့ရှိရင်ရတာလေးအတွက်ကတော့တခြားပါမယ်စားပါမယ်ပြီးလို့ရှိရင်ဒီဘက်ကတော့အရိုက်ဒီအုံလို့ပါမယ်ဟိုဘက်ကနိုစိမ့်ပါမယ်ပြီးလို့ရှိရင်ရေးစိမ့်ထားပါတယ်တာကလေးအနှင်းငယ်ပါမှာဖြစ်ပါတယ်အဲ့တော့ဟိုနိုင်စားပြီးတော့လုပ်ပြပါမယ်အဲ့တော့ငပြောသေးလေးကိုပြုတ်ဖို့အတွက်ကကမွန်ညွယ်လေးထည့်လိုက်မယ်ပြီးလို့ရှိရင်ငပြောသေးလေးထည့်မယ် เนาะเราจะยีเท่เลยเราดูซาเปียวเลยบ่เลยเนาะเราเปียวดีเลยดิปลุกท่าราสูนเลยพี่เออตัวแทบจะท้าไล่บ่เอาเมเนาะ เราก็เบียวดีเลยเนี่ยยาบีเนาะคุณนายนายวัดเปล่าเลยป่ะเนี่ยตู้เซมเซมพี่แล้วขาจ้าลงสิคุณนายรู้ดีกระมวลเนี่ยเลยก็เปลี่ยนพี่รอเผยพี่รอเนาะเสียซี้มาขึ้นไปเนาะโอเคเสร็จไล่ออกไป กระมวลเนี่ยเลยเปลี่ยนเอาซี้ไล่ไปมั้ยเนาะ เนาะคุณน่ะต้องน่ะเนาะพุงดียาไก่เนาะเตยายาไก่เนาะบาร์ได้อไรดีอุ้งโนต้องมาเลยเนาะเท่ไหมเท่ไหมโนเซ็งเท่ไหมปีนกระจ้าเท่ไหมปีนซ้าเท่ไหม ตาบุซี่เลยแท้มั้ยตาเลียวไหนสู่ออกเตบ่มั้ยตาบุซี่เลยอเนรอผิดละหิงไม่เปล่าที่ถ่ายเลยบ่เนาะแล้วเสร็จจุไล่ออกมั้ยสู่ไล่ดิ เราไหนกระเปียวตี้เล่ถ่ายไล่ป่ะมั้ยอุ้นัวอุ๊ดท้ายเหวจ่าได้ด้วยมวยอ๋อไม่อุ๊ดหรอกเนาะอันไหนดีแดนเลยมั้ยตะเกะตะเกะกระเปียวตี้โหอุ้นัวเนี่ยว่าดีกระมูจุยเนี่ยปยุ๊ดได้คามาเฉิงอ่ะนายวะละไม่จ๋าอ๋อส่วนกระเปียวตี้นี่อ่ะบาผิดเลยมั้ยสรุปว่าดีโหลุ๊ดได้คามาผุๆนี่ผิดนะเนาะ အဲ့တော့ဖြူဖြူရောင်ကြီးကိုဦးနိုင်မတက်ဘူးဖြစ်နိုင်ရင်အဲ့လိုနီမျိုးရောင်လေးပေါ့နော်အနီဘက်ကိုတန်းသွားတဲ့ရောင်လေးကိုတိုက်တယ်အဲ့ဒါကြောင့်မို့နိုင်ဝက်ပြုတ်ခြင်းဖြစ်ပါတယ်နောက်အခုအရသာလေးကတော့မမြည်ရသေးဘူးအပြောသီးကအရသာစောအောင်မဲအပြောသီးကတက်တည်တဲ့ထွက်အောင်မှာဆိုတော့ခဏလေးထားလိုက်အောင်မယ်နော်နောက်နေဆက်လုပ်လာမယ်နော်အခုဆိုရင်ငပြောပေါင်းအုံးလေးရသွားပြီနော်ထည့်ပြီးတဲ့ခါ
တီဖြစ်သွားပြီအဲ့တော့ဗဒန်လေးနဲ့ထိုင်ပြီးတော့ပြပြပါမယ်စက်ကြည့်ပြီးပါအခုဆိုရင်ခုနရဲ့အနံ့အရသာနဲ့ပြည့်ပြည့်စုံနေတဲ့ငပြောပေါင်းလေးပြီးသွားပါပြီနော်အုံဒီစားသုံးသူများစိတ်နှစ်သက်ကြလိမ့်မလို့မျှော်လင့်ပါတယ်ခုနရဟိုအားပေးနေကြတဲ့အစားတိုင်းမှာရှိရဲ့ပရိသတ်တဦးချင်းစီကိုခုနအထူးပဲကျေးဇူးတင်ရှိကြောင်းပြောကြားချင်ပါတယ်နောက်အစီအစဉ်လေးတွေမှာပြန်လည်ဆုံတွေ့ကြပါမယ် See you bye bye